ଆମର ଧନିଆ ଗୁଣ୍ଡ ପଇଲା। ଆମର ଟମାଟର ଏବେ ପଡ଼ିଲା। ଖଡ଼ିକା ମରା ହେଉଛି। ରୋଷେଇ ଆମର ଖଡ଼ିକା ମାରିକି ମସଲା ବନେଇଲେ। जान मागिबू घरे चुल्ही पैसा देवे मु कौन आनी देवी मु गाधे आसे ତମେ ତ ରୋଷେଇ ଏଥର କଲନି ଧନିଆ ଅଏଲ ପଡେ ମୁଁ କହିଲା ଟିକେ ଦେହ ନା ହେଇଯିବ। ମାନେ ସେତିକି କହୁଥିଲେ ଭଲ ଭାଇ ମୋ ଏଇଟା ମୁଁ ସବୁ ଢାଲି କିଲୋ ତେଲ ହେଲାଣି ଅଧିକ ବିରିୟାନୀ ଅଏଲ ଗୋଟେ ଅଛି ଗୋଲାପ ଜଳ ଅଛି। ଘରେ ରୋଷେଇ କରୁଛନ୍ତି କଣ ଖାଲି ବିରିୟାନୀ ମସଲା ନେଉଛି ଧନିଆ ପାଉଡର ଲଙ୍କା ଗୁଣ୍ଡ ଗରମ ମସଲା ଗୋଟା ମସଲା ପୁଦିନା ପତ୍ର ଧନିଆ ପତ୍ର ଏଗୁଡ଼ା ଦେଇକି ରୋଷେଇ କରୁଛି। बाल्टी बाहर कर दो नखड़ी बाल्टी बाहर कर दो। ना से साइज ठीक है सेटा बड़ कर मैं छोट कर दे आमर ए चिकेन पड़ला एबे हमर लुणा पड़िला चिकेन रे रोसे हमर लुणा पकेले घंटा हबो रोसे 2.5 पीस चिकेन खाले चलेगा बेबी
ଟିକେ ଆମର ଘୋଡ଼େଇ ଦେବା ପଛଟା କ'ଣ ଲାଗିଯିବ ରସ। ନା ପାଞ୍ଚ ଆମର ଏବେ ଚିକେନ୍ ସିଝିଗଲା ତାପରେ ଆଳୁ ଦିଆଯିବ ନା କ'ଣ ଦିଅ? ଆଳୁଟା ଟିକେ ସିଝି ଯାଇଛି କହୁଥିଲି। ଓହୋ ପୁରା ସିଝେଇ ଦେଇଛନ୍ତି କିଏ ଚୁମୁକି ତ ଆମର ଏଥିରେ ଆଳୁ ପଡ଼ିଲା ଚିକେନ୍ ଝୋଳ କାଟ এই যাই ସୁଧା ମଗାଇ ଡାକିଲେ ନାଇଁ ନାଇଁ ମୁଁ କ'ଣ କହିଲି ନା ଖାଇକି ତ ସେ କହିବେନି ଆମେ ଖାଉଛୁ ବୋଲି। କେଉଁଟା ଘର ହବ ସରିବ ସବୁ ତାପରେ ଯାଇକି ବାହାଘର। ମୁଁ ବାହାଇକି ଆଣିଲେ ମୋ ମାଇକିନାକୁ କହିବି ପଡ଼ୁନି ମାଛ ଲାଗି ପାଣି କାହିଁ ଶୀଘ୍ର ମରୁଛି ଟିକେ ପାଣି ତେଲ ଗୁଡ଼ା ହବନି କି ଆଳୁ ଚୋପା ଆଳୁ ଚୋପା ପାଣି ଦେଇଦେବେ ସିଝିଗଲାଣି ଅଧିକ ସିଝିବ। ଗରମ ପାଣି ଦେବ ଠିକ୍। এটা গরম পানি দিলে ঝোলটা দিয়ে টেস্ট লাগে। গরম পানি দিয়ে পুর করে তো চিকেন কিলো টাইম ଏତିକି ଦେବ ନା ଆଉ ପାଣି ଦେବ? ଦେଖେ ସବୁ ସିଝି ଯାଇଥିବ ଆଉ କ'ଣ ସିଝିବା ବାକି ଅଛି ଖାଲି ତ ଟିକେ ଫୁଟିଲେ ଓହ୍ଲେଇବା।
ଉଠେଇକି ଡାକିଦେବି ସମସ୍ତଙ୍କୁ ବସେଇ ଦେବୁ ନା ପୋଖରୀ ବସିଥିବୁ ଝୋଳ କିନ୍ତୁ ଠିକ୍ ନା 30 ଜଣ ଖାଇବେ। 30 ଜଣ ଖାଇବେ ବୋଲି ଡଙ୍ଗା ପାଣି କରିଦେବୁ। ଏତିକି ଢେର କ'ଣ କହୁଛ? ତମ ଇଚ୍ଛା କଥା ତମେ କେତିକି କରୁଛ ହେଇଯିବ ଆରେ କିନ୍ତୁ ପଛରେ ଯଦି ଝୋଳ ମାଗିଲେ ଟିକେ ଟିକେ ଝୋଳ ଶୁଖିଯିବ ନା। ହଁ ଚିକେନ୍ଟା ଫ୍ରାଏ ସିଷ୍ଟମ୍ଟା ହେଲା ଠିକ୍। ଥାଉ ମ ସେତେ ଫୁଟିଲେ ଓଲା ହେବ କ'ଣ ସିଝିବା ତ କିଛି ନାହିଁ ସବୁ ସିଝି ଯାଇଛି। ପଡ଼ିବ ନା ଭାଗ ପଡ଼ିବ ବଦଳରେ ତେଲ ପିଠାଟା ଦେଶୀ ଚିକେନ ଝୋଳ। ଆରେ ପାଖକୁ ନିଅ। ଦେଶୀ ଚିକେନ ଝୋଳ। ତମେ ଏଠି ବସୁନ ଟିକେ ଖୁଡ଼ି। ମୁହଁ ଆସିବନି ମ ମୁହଁ ଆସିବନି। ଏ ଅନ୍ଧାର ହେଇଗଲା ଆଲୁଅକୁ ନେଲେ ସିନା ହବ। ଟେକୁନ ଧରୁନ ବସା। ଥାଳିଟା ରଖିଦେଉନ। ଥାଳିରେ ଆଉ ଟିକେ ଆଗକୁ ପଳେଇ ଆସୁନ। ଓ ଅନ୍ଧାର ଛାଡ଼। ନାଇଁ ଫଟୋ ଟିକେ ଉଠା ହେଇନି ସେ ତାଙ୍କ ଘାଣ୍ଟି ଘାଣ୍ଟୁନ ଘାଣ୍ଟୁନ ଟିକେ କିଛି ଆସୁନି। ଥଣ୍ଡା ହେଇଯିବ। ଇଆଡ଼େ କେହି ନାହାନ୍ତି ଏରା ଖାଲିଟା ଦେଖନ୍ତୁ ଯେ ସିରିକି ଡାକିଦେ ଖାଇବ ଗାଧେଇକି